ܕܐܡܪܝ ܗܘܘ ܠܝ ܠܘܝܬܐ ܕܡܪܝܐ ܙܝܢܐ. ܠܟ ܘܡܪܢ ܟܠܢ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܗܘ ܡܢܚܡܢܢ ܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܘܪܘܚܐ ܕܩܘܕܫܐ ܘܡܢ ܥܠܡ ܕܡܪ ܥܠܡ ܥܠܡܝܢ ܘܐܡܝܢ. ܠܟ ܘܡܪܢ ܟܠܢ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܗܘ ܡܢܚܡܢܢ ܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܨܠܝ ܫܠܡܐ. ܐܢܬ ܝܘܬ ܡܪܝ ܒܫܪܝܪܘܬܐ ܡܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܛܒܐ ܕܓܢܬܢ، ܘܗܡܫܐ ܕܛܪܢܐ ܕܚܝܢ. ܩܐ ܕܝܘܟ ܡܪܝ ܕܝܢܢܐ ܝܘܚ، ܕܡܘܕܚ ܘܣܓܕܚ ܘܡܫܒܚܚ، ܟܠ ܥܕܢܐ ܡܪܐ ܕܟܠ ܥܠܡܝܢ ܘܐܡܝܢ. ܐܡܝܢ. ܗܪܝܡ ܩܠܟܘܢ ܫܒܚ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܡܢ ܥܠܡ ܕܡܪ ܠܥܠܡ ܥܠܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܩܕܝܫܐ ܘܚܩܝܪܐ ܘܚܝܠܢܐ ܘܠܐ ܡܝܘܬܐ، ܟܠ ܩܕܝܫܐ ܟܐ ܥܒܪ ܡܢ ܝܘܚܪܙܝܐ، ܗܪ ܟܠܗ ܘܕܘܪܝܐ ܡܪܝ ܘܚܘܣ ܪ̈ܚܡܐ ܥܠܢ، ܐܝܟ ܕܛܠܒܬܐ ܕܟܠ ܥܕܢܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܗܪ ܡܪܝ ܘܥܠ ܪ̈ܥܫܬ ܚܘܫܒܢ ܒܣܝܡܬܐ ܘܦܪܡܝܚ، ܒܫܡܥܬܐ ܒܣܝܡܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ، ܗܠ ܡܫܒܚܬ ܒܪ̈ܚܡܘܟ، ܩܛܠܚ ܡܢܗ ܝܘܬܪܢܐ ܚܘܒܐ ܘܦܘܪܩܢܐ، ܫܝܚܐ ܠܓܢܐ ܘܠܦܓܪܐ. ܙܡܪܚ ܠܘܟ ܚܩܪܐ ܡܫܬܐ ܫܠܝܚܐ ܕܟܠ ܥܕܢܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܝܚܐ ܕܝܫܘܥ ܡܫܝܚܐ ܐܓܪܬܐ ܕܠܘܬ ܪ̈ܗܘܡܝܐ ܚܝ ܒܪܟ ܡܪܝ. ܡܫܝܚܐ ܡܪܢ ܒܝܘܠܦܢܐ ܩܕܝܫܐ ܥܒܕ ܛܘܦܣܐ ܫܦܝܪܐ. ܟܠܝܗܝ ܡܨܝܘܬܐ ܝܢܐ ܐܠܗ. ܗܕܟܐ ܕܝܢܢܐ ܝܘܚ ܐܚܢܢ ܚܝܠܢ̈ܐ ܕܡܪܥܐ ܕܙܒܘܢ̈ܐ ܛܥܢܚ. ܠܐ ܠܓܢܢ ܫܦܪܚ، ܐܠܐ ܟܠ ܐܢܫܐ ܡܢܢ ܠܫܒܒܗ ܫܦܪ ܛܒܬܐ، ܐܝܟ ܕܩܐ ܒܢܝ̈ܢܫܐ. ܣܒܒ ܐܘܦ ܡܫܝܚܐ ܠܐ ܝܗܘܐ ܠܓܢܗ ܫܦܝܪܗ، ܐܠܐ ܐܝܟ ܕܝܠܗ ܟܬܝܒܐ: ܠܘܡܢܘܟ ܢܦܠ ܠܗ ܥܠܝ. ܣܒܒ ܟܠ ܡܢܕܝ ܡܢ ܩܕܡܝܬܐ ܦܝܫܠܗ ܟܬܝܒܐ ܒܚܠܡܬ ܕܝܗܒܠܬܐ ܕܠܒܐ ܕܟܬܒ̈ܐ، ܗܘܝܐ ܠܢ ܗܝܒܝ. ܐܠܗܐ ܕܚܡܠܬܐ ܝܗܒܠ ܠܘܟܘܢ ܠܒܐ، ܝܗܒܠ ܠܘܟܘܢ ܒܪܒܪܘܬܐ ܕܚܫܒܝܬܘܢ ܚܕ ܠܗܘ ܐܚܪܢܐ ܝܫܘܥ ܡܫܝܚܐ. ܚܕ ܚܝܠܐ، ܚܕ ܦܘܡܐ، ܘܫܒܚܝܬܘܢ ܠܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ. ܒܘܬ ܐܗܐ ܗܘܐ ܠܗ، ܗܘܝܡܘܢ ܩܪܒܢܘܢ ܘܩܒܠܘܢ ܚܕ ܠܗܘ ܐܚܪܢܐ، ܕܐܟܝ ܐܘܦ ܡܫܝܚܐ ܩܡ ܩܪܒܢ ܠܘܟܘܢ ܠܚܩܪܐ ܕܐܠܗܐ. ܫܘܒܚܐ ܠܡܪܝ. ܫܘܒܚܐ ܠܡܪܝ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܝܐ ܡܪܝܐ ܐܠܗܐ ܕܦܘܪܩܢܝ، ܒܝܘܡܐ ܡܘܩܘܚܐ ܝܘܢ ܩܡܘܟ ܚܘܒܙܐ ܒܠܝܠܐ، ܫܒܘܩ ܥܒܪܐ ܩܡܘܟ ܨܠܘܬܝ، ܘܡܟܝ ܒܢܬܘܟ ܠܡܩܘܚܬܝ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܘܪܘܚܐ ܕܩܘܕܫܐ، ܡܢ ܥܠܡ ܐܕܡ ܠܥܠܡ ܥܠܡܝܢ ܘܐܡܝܢ. ܗܠܠܘܝܐ، ܒܪܬܐ ܕܥܢܝܐ، ܐܚܘܢܐ ܕܡܪܝܡ ܘܡܪܬܐ. ܐܝܢܐ ܡܪܝܡ ܐܗܐ ܝܗܘܐ ܗܝ ܕܡܫܚ ܠܗ ܒܣܡܐ ܩܐ ܕܝܫܘܥ ܡܫܝܚܐ ܠܗ ܒܟܘܣܗ. ܐܚܘܢܐ ܕܐܗܐ ܠܥܙܪ ܒܪܝܐ. ܫܘܕܪ ܠܗܘܢ ܬܪܝ ܚܬܘ̈ܬܐ ܟܣ ܝܫܘܥ ܐܡܪܝ: ܡܪܢ، ܗܘ ܕܡܚܒܬ ܠܗ ܡܪܝܥܐ. ܐܝܢܐ ܝܫܘܥ ܐܡܝܪܗ: ܐܗܐ ܡܪܥܐ ܠܐ ܝܠܗ ܕܡܘܬܐ، ܐܠܐ ܬܫܒܘܚܬܐ ܕܐܠܗܐ ܕܦܐܫ ܚܩܝܪܐ ܒܪܘܢܐ ܕܐܠܗܐ ܒܕܝܗ. ܐܝܢܐ ܡܚܒ ܗܘܐ ܝܫܘܥ ܠܡܪܬܐ ܘܠܡܪܝܡ ܘܠܠܥܙܪ. ܐܝܢܐ ܟܕ ܫܡܥ ܠܗ ܕܡܪܝܥܐ ܝܗܘܐ، ܥܘܪܩ ܠܗ ܒܗܝ ܕܘܟܐ ܕܝܗܘܐ ܬܪܝ ܝܘܡܢ̈ܐ. ܒܬܪ ܗܕܟ ܐܡܝܪܗ ܠܬܠܡܝ̈ܕܗ: ܬܝܡܘܢ ܐܙܠܚ ܡܢܕܪܫ ܠܝܗܘܕ. ܐܡܪܝ ܐܠܗ ܬܠܡܝ̈ܕܗ: ܪܒܝܢ، ܗܕܝܐ ܝܗܘܕܝ̈ܐ ܒܥܝܐ ܝܢܐ ܠܪܓܡܘܟ، ܡܢܕܪܫ ܒܥܝܬ ܐܙܠܬ ܬܡܐ؟ ܐܡܪ ܩܐ ܕܝܗ ܝܫܘܥ: 12 ܣܥܬ̈ܐ ܐܝܬ ܒܝܘܡܐ. ܐܢ ܐܢܫܐ ܚܕܪ ܒܝܘܡܐ ܠܐ ܬܪܩܠ، ܣܒܒ ܟܐ ܚܙܐ ܒܗܪܐ ܕܥܠܡܐ. ܐܝܢܐ ܐܢ ܐܢܫܐ ܒܠܝܠܐ ܚܕܪ ܒܬ ܬܪܩܠ، ܣܒܒ ܒܗܪܐ ܠܝܬ ܒܝܗ. ܐܢܐ ܐܡܝܪܗ ܝܫܘܥ، ܒܬܪ ܗܕܟ ܐܡܝܪܗ ܐܠܗ: ܠܥܙܪ ܚܒܪܢ ܡܪܝܥܐ، ܝܢ ܕܡܝܟܐ، ܒܪܚܫܐ ܝܘܢ ܕܡܪܥܫܢ ܠܗ ܩܐ ܡܢܕܝ. ܐܡܪܝ ܩܐ ܕܝܗ ܬܠܡܝ̈ܕܗ: ܡܪܢ، ܐܢ ܕܡܝܟܐ ܝܠܗ ܒܬ ܗܘܐ ܨܦܝܝ. ܐܝܢܐ ܗܘ ܝܫܘܥ ܐܡܝܪܗ ܒܘܬ ܡܘܬܗ. ܐܢܝ ܚܫܒ ܠܗܘܢ ܒܘܬ ܕܡܟܬܐ ܕܫܢܬܐ ܒܐܡܪܐ ܝܠܗ. ܗܝܓܗ ܐܡܝܪܗ ܐܠܗ ܝܫܘܥ ܒܦܫܩܬܐ: ܠܥܙܪ ܡܝܬܐ ܝܠܗ. ܒܚܕܝܐ ܝܘܢ ܠܐ ܝܘܢ ܗܘܐ ܬܡܐ ܒܘܬ ܕܝܘܟܘܢ ܕܗܡܢܝܬܘܢ، ܐܠܐ ܬܝܡܘܢ ܐܙܠܚ ܬܡܐ. ܐܡܪ ܬܐܘܡܐ، ܗܘ ܕܦܝܫ ܠܗ ܩܪܝܐ ܓܡܥܐ ܠܬܠܡܝ̈ܕܐ ܚܒܪ̈ܘܬܗ: ܐܙܠܚ ܐܘܦ ܐܚܢܢ ܡܝܬܚ ܥܡܗ. ܐܬܐ ܠܗ ܝܫܘܥ ܠܒܝܬ ܥܢܝܐ، ܡܘܫܟܚ ܠܗ ܕܐܪܒܥܐ ܝܘܡܢ̈ܐ ܝܗܘܐ ܠܥܙܪ ܓܘ ܒܝܬ ܩܒܘܪܐ. ܐܝܢܐ ܒܝܬ ܥܢܝܐ ܝܗܘܐ ܓܒܐ ܕܐܘܪܫܠܡ، ܐܝܟ 2 ܡܝܠ̈ܐ ܪܚܩܐ ܡܢ ܐܘܪܫܠܡ. ܪܒܐ ܡܢ ܝܗܘܕܝ̈ܐ ܐܬܝܐ ܝܗܘܘ ܠܟܣ ܡܪܬܐ ܘܡܪܝܡ، ܝܗܒܠܗ ܠܒܐ ܒܘܬ ܐܚܘܢܝܗܝ. ܐܝܢܐ ܡܪܬܐ ܟܕ ܫܡܥ ܠܗ ܕܝܫܘܥ ܐܬܝܐ ܝܠܗ، ܦܠܛ ܠܗ ܠܐܘܪܚܐ. ܐܝܢܐ ܡܪܝܡ ܓܘ ܒܝܬܐ ܝܬܝܒܬܐ. ܐܡܝܪܗ ܡܪܬܐ ܠܝܫܘܥ: ܡܪܝ، ܐܢ ܗܘܬ ܗܘܐ ܠܐܟܐ ܠܐ ܡܝܬ ܗܘܐ ܐܚܘܢܝ. ܐܝܢܐ ܐܘܦ ܐܕܝܐ ܒܝܕܥܝܐ ܝܘܢ ܟܠ ܡܢܕܝ ܛܠܒܬ ܡܢ ܐܠܗܐ ܒܬ ܝܗܒܠ ܠܘܟ. ܐܡܪܗ ܝܫܘܥ: ܒܬ ܩܐܡ ܐܚܘܢܟܝ. ܐܡܪܗ ܐܠܗ ܡܪܬܐ: ܒܝܕܥܝܐ ܝܘܢ ܒܬ ܩܐܡ ܝܘܡܐ ܐܚܪܝܐ ܒܢܘܚܡܐ. ܐܡܪ ܠܗ ܝܫܘܥ: ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܡܢ ܕܗܡܢ ܒܝܝ، ܐܘܦܢ ܡܝܬ، ܒܬ ܚܝܐ. ܟܠ ܕܚܝܐ ܘܗܡܢ ܒܝܝ، ܠܥܠܡ ܠܐ ܡܝܬ. ܗܡܘܢܐ ܝܘܬ ܒܐܗܐ؟ ܐܡܪܗ ܐܠܗ: ܗܐ ܡܪܝ، ܐܢܐ ܗܡܘܢܐ ܝܘܢ ܕܐܢܬ ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ، ܐܬܐ ܠܗ ܠܥܠܡܐ. ܟܕ ܐܡܝܪܗ ܐܢܐ، ܙܠ ܠܗ ܩܪܐ ܠܗ ܠܡܪܝܡ ܚܬܗ ܕܝܫܘܥ، ܐܡܪܗ ܩܐ ܕܝܗ: ܪܒܝܢ ܐܬܝܐ ܝܠܗ، ܒܩܪܝܟܝ ܝܠܗ. ܡܪܝܡ ܟܕ ܫܡܥ ܠܗ، ܩܡ ܠܗ ܒܓܠܕܘܬܐ ܘܐܬܐ ܠܗ ܠܟܣܠܗ. ܐܝܢܐ ܗܘ ܝܫܘܥ ܗܠ ܠܐ ܝܗܘܐ ܥܒܝܪܐ ܠܡܬܐ، ܐܠܐ ܒܗܝ ܕܘܟܬܐ ܝܗܘܐ ܕܬܦܩ ܠܗ ܒܝܗ ܡܪܬܐ. ܐܝܢܐ ܐܘܦ ܐܢܝ ܝܗܘܕܝ̈ܐ ܕܝܗܘܘ ܥܡܗ ܓܘ ܒܝܬܐ، ܝܗܒܐ ܠܒܐ، ܟܕ ܚܙܐ ܠܗܘܢ ܡܪܝܡ ܓܠܕܘܬܐ ܩܡ ܠܗ ܘܦܠܛ ܠܗ، ܙܠ ܠܗܘܢ ܐܘܦ ܐܢܝ ܒܬܪܗ، ܣܒܒ ܚܫܒ ܠܗܘܢ ܩܒܪܐ ܒܪܚܫܐ ܝܠܗ ܩܕ ܒܟܝܐ. ܐܝܢܐ ܗܝ ܡܪܝܡ ܟܕ ܐܬܐ ܠܗ ܐܝܟܐ ܕܝܗܘܐ ܝܫܘܥ ܘܚܙܐ ܠܗ، ܢܦܠ ܠܗ ܥܠ ܐܩܠܬ̈ܗ، ܐܡܪܗ ܩܐ ܕܝܗ: ܐܢ ܗܘܬ ܗܘܐ ܡܪܝ ܠܐܟܐ، ܠܐ ܡܝܬ ܗܘܐ ܐܚܘܢܝ. ܐܝܢܐ ܝܫܘܥ ܟܕ ܚܙܐ ܠܗ ܐܝ ܒܟܝܐ، ܚܙܝܐ ܠܗ ܒܟܝܐ، ܘܝܗܘܕܝ̈ܐ ܟܠܗ ܐܢܝ ܕܝܗܘܘ ܥܡܗ ܒܟܝܐ، ܫܫ ܠܗ ܒܪܘܚܗ، ܫܫ ܠܗ ܓܢܗ، ܐܡܝܪܗ: ܐܝܟܐ ܡܘܬܒܬܘܢ؟ ܐܡܪܝ ܐܠܗ: ܡܪܢ، ܬܐ ܘܚܙܝ. ܘܐܬܐ ܠܗܘܢ ܕܡܥܬ̈ܐ ܕܝܫܘܥ، ܝܢ ܒܟܐ ܠܗ. ܐܡܪܝ ܗܘܘ ܝܗܘܕܝ̈ܐ: ܚܙܝܡܘܢ ܟܡܐ ܟܐ ܡܚܒ ܗܘܐ ܠܗ. ܐܝܢܐ ܐܢܫ̈ܐ ܡܢܝܗܝ ܐܡܝܪܗܘܢ: ܠܐ ܡܨܝ ܗܘܐ ܐܗܐ ܦܬܚ ܠܗ ܥܝܢ̈ܐ ܕܗܘ ܣܡܝܐ، ܥܒܕ ܗܘܐ ܕܐܘܦ ܐܗܐ ܠܐ ܡܝܬ ܗܘܐ؟ ܐܝܢܐ ܝܫܘܥ ܟܕ ܫܫ ܠܗ، ܒܥܐ ܠܗ ܒܓܢܗ، ܐܬܐ ܠܗ ܠܒܝܬ ܩܒܘܪܐ، ܗܘ ܒܝܬ ܩܒܘܪܐ ܝܗܘܐ ܓܦܝܬܐ، ܟܐܦܐ ܡܘܬܒܬܐ ܝܗܘܐ ܥܠ ܬܪܥܐ. ܐܡܝܪܗ ܝܫܘܥ: ܫܩܘܠܘܢ ܠܐܗܐ ܟܐܦܐ. ܐܡܪܗ ܩܐ ܕܝܗ ܡܪܬܐ ܚܬܐ ܕܗܘ ܡܝܬܐ: ܡܪܝ، ܕܠܐ ܗܘܐ ܣܪܝܐ، ܐܢܐ ܐܪܒܥܐ ܝܘܡܢ̈ܐ ܝܢ ܦܓܪܗ ܚܪܝܒܐ، ܣܒܒ ܐܢܐ ܐܪܒܥܐ ܝܘܡܢ̈ܐ ܝܢܐ ܕܝܠܗ ܡܝܬܐ. ܐܡܪ ܐܠܗ ܝܫܘܥ: ܠܐ ܐܡܪܝ ܐܠܟܝ، ܐܢ ܗܡܢܬ ܒܬ ܚܙܝܬ ܚܩܪܐ ܕܐܠܗܐ؟ ܘܫܩܠ ܠܗܘܢ ܠܕܗܝ ܟܐܦܐ. ܝܫܘܥ ܡܘܪܡ ܠܗ ܥܝܢ̈ܗ ܠܥܠ ܘܐܡܝܪܗ: ܒܒܐ، ܡܘܕܘܝܐ ܝܘܢ ܐܠܘܟ ܫܡܥܬ ܠܝ. ܐܢܐ ܒܝܕܥܝܐ ܝܘܢ ܟܠ ܥܕܢܐ ܫܡܥܬ ܐܠܝ، ܐܝܢܐ ܒܘܬ ܕܐܗܐ ܟܢܫܐ ܕܟܠܝܐ ܝܠܗ، ܒܐܡܪܐ ܝܘܢ ܐܢܐ ܕܗܡܢܝ ܕܐܢܬ ܩܡ ܫܕܪܬ ܠܝ. ܘܟܕ ܐܢܐ ܐܡܝܪܗ، ܡܘܩܘܚ ܠܗ ܒܩܠܐ ܪܡܐ: ܠܥܙܪ، ܬܐ ܠܒܕܪ. ܦܠܝܛ ܠܗ ܘܡܝܬܐ، ܟܕ ܐܣܝܪ̈ܐ ܐܝܕܬ̈ܗ ܘܐܩܠܬ̈ܗ ܒܝܠܚܝܬ̈ܐ ܘܦܬܗ ܐܣܝܪܬܐ ܒܓܘܠܐ. ܐܡܪ ܐܠܗ ܝܫܘܥ: ܫܪܝܡܘܢ ܐܝܕܗ ܘܫܒܘܩܘܢ ܕܐܙܠ. ܪܒܐ ܡܢ ܝܗܘܕܝ̈ܐ ܐܬܝܐ ܝܗܘܘ ܠܟܣ ܡܪܝܡ، ܟܕ ܚܙܐ ܠܗܘܢ ܡܢܕܝ ܕܥܒܕ ܠܗ ܝܫܘܥ، ܗܘܡܢ ܠܗܘܢ ܒܝܗ. ܘܐܢܫ̈ܐ ܡܢ ܙܠ ܠܗܘܢ ܠܟܣ ܦܪ̈ܝܫܐ، ܐܡܝܪܗܘܢ ܩܐ ܕܝܗ ܟܠ ܡܢܕܝ ܕܥܒܝܕ ܠܗ. ܘܫܘܒܚܐ ܠܡܫܝܚܐ ܡܪܢ. ܫܘܒܚܐ ܠܡܫܝܚܐ ܡܪܢ. ܫܦܝܪ ܟܠܢ ܚܕܘܬܐ ܘܦܨܝܚܘܬܐ، ܢܐܘܐ ܘܢܐܡܪ ܡܪܢ ܕܪܚܡ ܥܠܝܢ. ܡܪܢ ܥܒܘܕ ܪ̈ܚܡܐ ܥܠܢ. ܥܒܘܕ ܪ̈ܚܡܐ ܘܐܠܗܐ ܟܠ ܒܘܝܐ ܕܥܝܢܐ ܡܢܢ. ܡܪܢ ܥܒܘܕ ܪ̈ܚܡܐ ܥܠܢ. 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 ܠܥܠܡ ܬܡܐ ܠܥܠܡ ܥܠܡܝܢ ܘܐܡܝܢ. ܫܠܝܚܐ ܘܕܘܪܐ ܘܪܚܡܐ ܕܝܚܝܕܐ، ܨܠܐ ܘܢܐܘܐ ܫܝܢܐ ܒܪܝܬܐ. ܐܡܪ ܟܠ ܥܡܐ ܐܡܝܢ ܘܐܡܝܢ. ܕܘܟܪܢܐ ܚܘܢ ܥܠ ܡܕܒܚ ܩܘܕܫܐ، ܥܡ ܟܝܢܐ ܕܨܘ ܣܗܕ̈ܐ ܕܟܠܐ. ܐܫܟܚ ܥܠ ܣܒܪܟ ܟܪܗܘܢ ܥܢܝܕ̈ܐ، ܕܒܩܝܢ ܬܫܒܝܚܬܐ ܫܘܒܚܐ ܕܩܝܡܢܘܢ. ܠܟ ܡܪܝܐ ܐܠܗܐ. ܒܝܘܟ ܡܪܝܐ ܐܠܗܐ ܚܝܠܢܐ ܡܦܪܦܘܠܘܟ ܘܒܛܠܒܐ، ܬܡܡ ܠܗ ܥܡܢ ܫܦܩܬܘܟ، ܡܫܦܟ ܒܐܝܕܬܢ ܚܠܥܬܘܟ، ܘܪܚܡ ܒܚܢܢܐ ܕܐܠܗܘܬܘܟ، ܗܘܝ ܩܐ ܕܟܝܐ ܕܓܢܗ̈ܐ ܕܛܝܦܘܟ، ܘܩܐ ܦܘܚܠܐ ܕܚܛܝ̈ܬܐ ܟܠܗ ܦܨܚܐ ܕܡܪܥܝܬܘܟ، ܓܘ ܒܝܠܘܟ ܒܫܦܩܬܘܟ ܘܪܚܡܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ ܒܟܐܦܘܢ ܘܫܘܦܘܢ ܢܣܝܢܝܕܐ ܘܩܒܠܘܢ ܒܘܪܟܬܐ. ܘܗܒܠܢ ܡܪܝ ܒܚܢܢܘܟ ܟܠܢ ܡܘܕܠܐ ܟܠ ܝܘܡܢ̈ܐ ܕܚܝܢ، ܫܦܪܚ ܠܐܠܗܘܬܘܟ ܦܘܠܚܢܐ ܛܒܐ ܕܙܕܝܩܘܬܐ، ܡܢܝܚ ܘܣܙܓܪ ܪܙܝܚ ܚܝܪܐ ܕܡܪܘܬܘܟ، ܦܝܫܚ ܡܘܚܫܚܐ ܒܗܝܪܬܐ ܕܫܦܩܬܘܟ ܠܡܣܘܩܢ ܒܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ، ܟܠ ܥܕܢܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܝܩܝܪܐ، ܥܠ ܡܕܒܚܐ ܕܩܘܕܫܐ، ܕܟܝܬܐ ܘܪܚܡܬܐ، ܟܠܢ ܒܚܩܪܘ ܠܗ. ܥܡ ܡܠܐܟ̈ܐ ܝܗܒܘ ܠܗ، ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܢܐܟܠܘܢ ܡܫܟܢ̈ܐ ܘܢܫܬܘܢ ܦܓܪܗ ܕܡܫܝܚܐ ܘܕܡܗ ܝܩܝܪܐ، ܥܠ ܡܕܒܚܐ ܕܩܘܕܫܐ، ܕܟܝܬܐ ܘܪܚܡܬܐ، ܟܠܢ ܒܚܩܪܘ ܠܗ. ܥܡ ܡܠܐܟ̈ܐ ܝܗܒܘ ܠܗ، ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܟܕ ܚܘܠܠ ܠܒܘ̈ܬܢ ܘܕܟܝܐ ܡܢ ܐܢܝܐ ܕܒܝܫܬܐ، ܦܝܫܚ ܡܘܚܫܚܐ ܕܥܒܪܚ ܠܩܘܕܫ ܩܘܕܫ̈ܐ ܪܡܐ ܘܥܠܝܐ، ܒܕܟܝܘܬܐ ܘܒܙܗܝܘܬܐ ܘܒܩܕܝܫܘܬܐ، ܟܠܚ ܩܐ ܡܕܒܚܘܟ ܩܕܝܫܐ، ܡܩܪܒܚ ܠܘܟ ܕܒܚ̈ܐ ܪ̈ܘܚܢܝܐ ܘܡܠܝ̈ܠܐ ܗܝܡܢܘܬܐ ܫܪܝܪܬܐ. ܐܝܢܐ ܐܢܬ ܛܒܐ ܝܘܬ، ܠܐ ܟܪܒܬ ܠܐܒܕ ܘܠܐܒܕ ܚܡܐ ܟܪܒܐ، ܡܕܥܪ ܦܬܘ̈ܬܘܟ ܡܢ ܚܛܝ̈ܬܝ، ܓܪܘܕ ܠܟܠܝܗܝ ܣܟܠܘ̈ܬܝ، ܒܘܫܝܘܬܐ ܐܓܪܬܐ ܕܪ̈ܚܡܘܟ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܪܢ ܝܫܘܥ ܡܫܝܚܐ ܒܬ ܗܘܐ ܥܡ ܟܠܢ، ܫܦܩܬ ܘܒܪ̈ܚܡܐ ܠܥܠܡ ܥܠܡܝܢ. ܐܡܝܢ. ܕܘܙܘܬܐ ܘܕܠܐ ܗܝܟ ܫܟܘܬܐ. ܗܡܘܢܐ ܝܘܚ ܚܕ ܐܠܗܐ ܒܒܐ ܐܚܝ ܟܠ، ܥܒܘܕܐ ܕܟܠܝܗܝ ܐܢܝ ܕܟܐ ܦܝܫܝ ܚܙܝܐ ܘܕܠܐ ܦܝܫܝ ܚܙܝܐ. ܘܒܚܕ ܡܪܝܐ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ، ܝܚܝܕܝܐ ܒܘܟܪܐ ܕܟܠܝܗܝ ܒܪ̈ܝܬܐ، ܗܘ ܕܡܢ ܒܒܗ ܦܝܫܠܗ ܝܠܝܕܐ ܡܩܕܡ ܟܠܗ ܥܠܡܐ ܘܠܐ ܦܝܫܠܗ ܥܒܝܕܐ. ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܗ. ܒܐܝܕܗ ܦܝܫܠܗܘܢ ܬܘܪܨܐ ܥܠܡܐ ܘܦܝܫܠܗ ܒܪܝܐ ܟܠ ܡܢܕܝ. ܗܘ ܕܒܘܬ ܕܝܢ ܒܢܝ̈ܢܫܐ ܘܒܘܬ ܦܘܪܩܢܢ ܨܠܐ ܠܗ ܡܢ ܫܡܝܐ. ܦܝܫܠܗ ܓܘܫܡܢܐ ܡܢ ܪܘܚܐ ܕܩܘܕܫܐ، ܗܘܐ ܠܗ ܒܪܢܫܐ. ܦܝܫܠܗ ܒܛܝܢܐ ܘܝܠܝܕܐ ܡܢ ܡܪܝܡ ܒܬܘܠܬܐ. ܩܘܒܠ ܠܗ ܚܫܐ ܘܦܝܫܠܗ ܙܩܝܦܐ ܒܝܘܡܢ̈ܐ ܕܦܢܛܝܘܣ ܦܝܠܛܘܣ. ܦܝܫܠܗ ܩܒܝܪܐ ܘܩܝܡ ܠܗ ܠܝܘܡܐ ܕܬܠܬܐ ܐܝܟ ܕܝܠܗ ܟܬܝܒܐ. ܘܣܝܩ ܠܗ ܠܫܡܝܐ ܘܝܬܒ ܠܗ ܡܢ ܝܡܝܢܐ ܕܒܒܗ. ܡܢܕܪܫ ܗܕܝܪܐ ܝܠܗ ܠܐܬܝܐ ܠܕܝܢܐ ܠܡܝ̈ܬܐ ܘܠܚܝ̈ܐ. ܘܒܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܡܢ ܒܒܐ ܟܐ ܦܠܛ، ܪܘܚܐ ܡܚܝܢܐ. ܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ. ܡܘܕܘܝܐ ܝܘܚ ܒܚܕܐ ܡܥܡܘܕܝܬܐ ܠܫܒܩܐ ܕܚܛܝ̈ܬܐ، ܘܒܩܝܡܬܐ ܕܦܓܪܢ ܘܒܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܡܪܐ ܕܟܠ ܒܬ ܗܘܐ ܥܡ ܟܠܢ ܘܒܟܠܢ. ܫܦܩܬ ܘܒܪ̈ܚܡܐ ܠܥܠܡܝܢ ܘܐܡܝܢ. ܐܡܝܢ. ܐܚܘܢܘ̈ܬܝ، ܨܠܝܡܘܢ ܒܘܬ ܕܝܝ. ܨܠܘ ܫܠܡܐ ܥܡܢ، ܨܠܘ ܥܠ ܕܘܟܪܢܐ ܕܐܒܗ̈ܢ ܩܬܘܠܝܩ̈ܐ ܘܐܦܣܩܘܦ̈ܐ ܘܟܠܗܘܢ ܩܫܝܫ̈ܐ ܘܡܫܡܫܢ̈ܐ ܘܝܠܕܘܕ̈ܐ ܘܒܬܘܠܬ̈ܐ ܘܟܠܗܘܢ. ܒܪܟ ܡܪܝ ܐܚܘܢܘ̈ܬܝ، ܨܠܝܡܘܢ ܒܘܬ ܕܝܝ، ܦܐܫ ܬܘܡܡܐ ܗܘ ܩܘܪܒܢܐ ܡܢ ܐܝܕܝ. ܐܠܗܐ ܡܪܐ ܕܟܠ ܚܝܠܐ ܒܪ ܨܒܝܢܗ، ܘܢܩܒܠ ܩܘܪܒܢܐ ܕܫܠܡ ܕܒܚܬܐ ܕܡܩܪܒܢ. ܚܠܦܝܗܝ ܘܚܠܦܝܗܝ ܘܚܠܦ ܐܪܒܥܐ ܒܢܝ̈ܢܐ ܕܥܠܡܐ، ܛܝܒܘܬܐ ܘܕܚܢܢܐ ܠܥܠܡܝܢ ܘܐܡܝܢ. ܒܪܟ ܡܪܝ ܐܚܘܢܘ̈ܬܝ، ܨܠܝܡܘܢ ܒܘܬ ܕܝܝ ܘܣܘܓܘ ܠܝ، ܦܝܫܢ ܡܘܚܫܚܐ ܕܡܩܪܒܢ ܩܡ ܡܪܢ ܝܫܘܥ ܡܫܝܚܐ ܠܐܗܐ ܕܒܚܬܐ ܚܝܬܐ ܘܩܕܝܫܬܐ، ܡܢ ܓܒܢ ܘܓܒܐ ܕܟܠܢ ܐܝܢܐ ܓܘ ܥܕܬܐ ܩܕܝܫܬܐ، ܫܦܩܬ ܕܚܢܢܐ ܠܥܠܡܝܢ ܘܐܡܝܢ. ܐܡܝܢ. ܐܠܗܐ ܡܪܐ ܕܟܠ ܢܣܒܐ ܕܒܚܬܐ، ܘܢܩܒܠ ܩܘܪܒܢܐ ܕܫܪܪܐ ܘܥܠ ܚܠܦܝܗܝ ܘܚܠܦܝܗܝ ܛܝܒܘܬܐ ܘܪܚܡܐ ܠܥܠܡܝܢ ܘܐܡܝܢ. ܘܟܠܗܘܢ ܡܠܟ̈ܐ ܡܗܢ̈ܐ ܪ̈ܚܡܐ ܠܡܫܝܚܐ، ܘܟܠܗܘܢ ܢܒܝ̈ܐ ܘܫܠܝܚ̈ܐ ܘܟܠܗܘܢ ܣܗܕ̈ܐ ܘܡܕܝܢ̈ܐ ܕܐܬܪܐ ܚܠܥܬܢ. ܗܠܠ ܒܩܝܡܬܐ ܡܢ ܒܝܢ ܡܝ̈ܬܐ، ܢܝܬܐ ܠܢ ܗܘ ܣܒܪܐ ܛܒܐ ܘܡܢܚܐ ܝܬܘܬܐ ܕܚܝ̈ܐ، ܡܠܟܘܬܐ ܕܫܡܝܐ. ܡܢ ܟܠ ܚܝ̈ܐ ܘܡܝ̈ܬܐ ܦܝܫܐ ܝܠܗ ܡܘܩܪܒܐ ܐܗܐ ܩܘܪܒܢܐ، ܦܐܫ ܩܘܒܠܐ ܡܢ ܚܛܝܘܬܝ ܩܡ ܒܡܨܡܢܬܐ ܓܘܪܬܐ ܕܡܪܢ ܒܬ ܡܬܐ ܓܠܝܐ. ܡܫܝܚܐ ܦܪܣ ܠܗ ܒܙܒܢܘܟܘܢ ܘܩܒܠ ܠܗܘܢ ܛܥܘܢܝ̈ܬܐ ܕܣܦܘ̈ܬܘܟܘܢ. ܕܟܝ ܠܢ ܚܛܝ̈ܬܐ ܕܟܠ ܐܢܝ ܕܡܨܝܘ ܐܢܫ̈ܐ ܢܩܘܫ̈ܐ. ܟܗܢܐ ܩܘܪܒܢܐ ܕܡܨܠܐ ܒܨܗܝܘܬܐ ܫܠܡܐ ܡܙܝܕ ܠܘܟܘܢ. ܡܟܝܦܘܢ ܥܝܢܘܟܘܢ ܕܚܝܠܘܟܘܢ ܡܪܡܘܢ ܠܫܡܝܐ. ܪܥܝܫܘܬܐ ܘܩܒܝܬܘܬܐ ܛܘܒܘܢ ܒܪܦܠܘ ܒܐܗܐ ܥܕܢܐ. ܐܢܫܐ ܠܐ ܡܓܕ ܕܗܡܙܡ، ܗܐ ܡܨܠܐ ܒܠܒܗ ܡܨܠܐ. ܫܠܝܘܬܐ ܘܙܕܘܥܬܐ ܗܘܝܬܘܢ ܒܟܠܝܐ ܘܨܠܘܝܐ. ܡܫܝܚܐ ܝܗܒܠܘܟܘܢ ܚܝܠܐ ܕܥܒܕܝܬܘܢ ܒܪܙܝܐ ܗܡܫܐ. ܡܫܝܚܐ ܚܙܝ ܟܗܢܘܬܟ ܡܠܟܘܬܐ ܕܫܡܝܐ. ܚܝܠܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ ܐܕܝܐ ܘܟܠ ܥܕܢܐ ܘܠܥܠܡ ܥܠܡܝܢ. ܗܘܝ ܬܚܡܢܝܬܘܟܘܢ. ܕܐܒܪܗܡ، ܕܐܝܣܚܩ، ܕܝܣܪܝܠ، ܡܠܟܐ ܫܟܐ. ܩܘܪܒܢܐ ܠܐܠܗܐ ܡܪܐ ܕܟܠ ܦܝܫܐ ܝܠܗ ܡܘܩܪܒܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܐܚܘܢܘ̈ܬܝ، ܨܠܝܡܘܢ ܒܘܬ ܕܝܝ. ܡܫܝܚܐ ܢܫܡܐ ܨܒܪܐ، ܡܫܝܚܐ ܩܒܠ ܩܘܪܒܢܐ، ܡܫܝܚܐ ܚܙܝ ܟܗܢܘܬܟ ܡܠܟܘܬܐ ܕܫܡܝܐ. ܢܨܠܐ ܕܒܚܬܐ ܕܩܪܝܒܐ، ܚܠܦܝ ܘܚܠܦܝ ܘܚܠܦ ܟܠ ܥܠܡܐ ܡܢ ܣܚܝ. ܐܪܘܢ ܣܟܠ ܛܝܒܘܬܐ ܘܪܚܡܐ ܠܥܠܡܝܢ. ܒܟܪܘܒܐ ܩܕܝܫܐ ܘܣܪܦܐ ܪܘܚܢܐ، ܣܓܕܬܐ ܠܡܪܘܬܘܟ ܡܩܪܘܒܐ ܝܘܚ. ܐܡܝܢ. ܝܕܥܝܢ ܘܡܫܒܚܝܢ ܠܫܢܐ ܘܩܪܝܢ، ܗܢܐ ܠܗܢܐ ܘܐܡܪܝܢ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ، ܕܡܠܐ ܫܡܝܐ ܘܐܪܥܐ ܡܢ ܬܫܒܚܬܐ. ܡܢ ܟܝܢܝܬܘܟ، ܡܢ ܥܛܪܐ ܕܙܝܘܐ ܡܫܚܐ، ܐܘܫܥܢܐ ܒܡܪ̈ܡܝ، ܐܘܫܥܢܐ ܠܒܪܗ ܕܘܝܕ. ܒܪܝܟ ܕܐܬܐ ܘܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܡܝ. ܢܨܪ ܠܘܣܝܪܘܬܐ ܕܚܝܢܐ ܚܠܫܐ، ܒܪܚܡܐ ܫܦܝܥܐ ܛܝܒܘܬܐ. ܐܡܝܢ. ܒܘܬ ܚܛܪ ܕܟܠܗ ܗܝܪܝܬܘܟ ܘܫܦܩܬܘܟ ܠܟܣܠܢ، ܡܣܘܩܐ ܝܘܚ ܐܠܘܟ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ، ܐܕܝܐ ܘܟܠ ܥܕܢܐ ܘܠܥܠܡ ܥܠܡܝܢ ܘܐܡܝܢ. ܡܪܡܘܢ ܥܝܢܘܟܘܢ ܠܡܪܘܡܐ ܥܠܝܐ، ܘܓܫܩܘܢ ܒܚܘܫܒܐ ܕܠܒܘ̈ܬܘܟܘܢ. ܘܛܠܘܒܘܢ ܘܣܚܣܝܡܘܢ ܒܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܡܫܘܡܫܐ ܒܐܗܐ ܥܕܢܐ، ܕܒܝܗ ܣܪ̈ܦܐ ܒܙܕܘܥܬܐ ܒܟܠܝܐ ܝܢܐ ܩܡ ܬܪܘܢܘܣܐ ܕܡܫܝܚܐ، ܕܟܠܗ ܥܡ ܐܘܕܠܐ ܒܚܕ ܩܠܐ ܕܠܐ ܫܠܝܬܐ ܡܩܒܘܚܐ ܝܢܐ ܬܫܒܘܚܬܐ. ܠܦܓܪܐ ܦܝܫܐ ܝܠܗ ܫܘܝܐ، ܘܟܣܐ ܦܝܫܐ ܝܠܗ ܡܙܝܓܐ، ܘܟܗܢܐ ܦܦܘܠܐ ܘܒܛܠܒܐ ܪ̈ܚܡܐ ܥܠ ܟܠܗ ܥܠܡܐ، ܘܒܚܝܠܐ ܡܗܝܡܢ ܩܐ ܦܘܚܠܐ ܕܚܛܝܬ̈ܐ، ܘܠܕܗܝ ܗܝܒܝ ܓܘܪܬܐ ܕܩܝܡܬܐ ܡܢ ܓܘ ܕܡܝ̈ܬܐ، ܩܐ ܚܝ̈ܐ ܚܕܬܐ ܓܘ ܡܠܟܘܬܐ ܕܫܡܝܐ، ܥܡ ܟܠ ܐܢܝ ܕܫܡܪܘ ܩܡܘܟ، ܩܐ ܒܘܬ ܚܛܪ ܕܟܠܗ ܐܗܐ ܡܕܒܪܢܘܬܐ ܓܘܪܬܐ ܘܡܥܓܒܢܬܐ ܕܠܟܣܠܢ، ܡܘܕܘܝܐ ܝܘܚ ܠܘܟ ܡܫܒܘܚܐ ܠܫܠܝܬܐ ܓܘ ܥܕܬܘܟ ܦܪܝܩܬܐ، ܕܡܐ ܝܩܝܪܐ ܕܡܫܝܚܘܟ، ܦܘܡܐ ܦܬܝܚܐ ܘܦܬܘܬ̈ܐ ܓܠܝ̈ܐ، ܦܘܡܐ ܦܬܝܚܐ ܘܒܦ̈ܐ ܓܠܝܬܐ. ܐܡܝܢ. ܟܡܐ ܣܘܩܐ ܝܘܚ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܠܫܡܘܟ ܚܝܐ ܘܩܕܝܫܐ ܘܡܚܝܢܐ، ܐܕܝܐ ܘܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܡܫܝܚܐ ܒܒܢ ܕܒܫܡܝܐ، ܩܕܝܫ ܒܚܝܠܟ، ܡܚܫܚ ܠܢ ܕܗܘܚ ܨܦܝܝ ܟܪ̈ܣܛܝܢܐ. ܐܬܝܐ ܡܠܟܘܬܘܟ، ܡܫܦܝܚ ܒܘܪܟܬܘܟ ܥܠ ܒܢܘܢ̈ܐ ܕܥܕܬܘܟ، ܢܛܪ ܠܗܘܢ ܒܟܐܢܘܬܘܟ. ܒܛܠܒܚ ܡܢܘܟ ܟܠܢ ܒܚܕ ܩܠܐ، ܫܒܩܝܬ ܓܢܗ̈ܬܢ، ܦܚܠܝܬ ܚܛܝܬ̈ܢ. ܝܫܘܥ ܡܪܚܡܢܐ، ܒܒܐ ܡܦܪܩܢܐ، ܨܠܝܒܘܟ ܚܝܠܢܐ، ܩܬܢ ܢܛܪܢܐ. ܥܒܘܕ ܪ̈ܚܡܐ ܠܒܢܘܢ̈ܝ ܕܐܬܘܪ ܒܘܪܒܙܐ، ܟܠ ܐܬܪܐ ܕܝܢܐ ܦܝܫܝ ܡܘܪܝܙܐ. ܕܪܝ ܚܘܒܐ ܘܫܠܡܐ ܒܝܠ ܒܢܘܢ̈ܐ ܕܐܘܡܬܢ، ܕܥܒܕܝ ܚܘܝܕܐ ܘܪܚܩܝ ܦܘܠܓܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܒܢ ܠܢ ܡܪܢ ܘܐܠܗܢ ܒܪܚܡܢܘܬܐ ܕܫܦܩܬܘܟ، ܟܣ ܕܐܢܝ ܐܪ̈ܙܐ ܚܩܝܪ̈ܐ ܘܩܕܝܫ̈ܐ ܘܝܗܒܢ̈ܐ ܕܚܝ̈ܐ ܘܐܠܗܝ̈ܐ، ܟܕ ܠܝܘܚ ܚܫܝܚ̈ܐ. ܒܫܪܪܐ ܡܪܝ ܠܝܫܘܥ ܠܢ، ܚܘܢܢ ܡܪܟܢ ܠܝܫܘܥ ܠܢ، ܕܡܝܐ ܕܚܠܫܘܬܐ ܕܡܛܠ ܚܛܝ̈ܐ ܣܓܝܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܒܢ ܠܢ ܡܪܢ ܘܐܠܗܢ ܒܪܚܡܢܘܬܐ ܕܫܦܩܬܘܟ، ܟܣ ܕܐܢܝ ܐܪ̈ܙܐ ܚܩܝܪ̈ܐ ܘܩܕܝܫ̈ܐ ܘܝܗܒܢ̈ܐ ܕܚܝ̈ܐ ܘܐܠܗܝ̈ܐ، ܟܕ ܠܝܘܚ ܚܫܝܚ̈ܐ. ܒܫܪܪܐ ܡܪܝ ܠܝܫܘܥ ܠܢ، ܚܘܢܢ ܡܪܟܢ ܠܝܫܘܥ ܠܢ، ܕܡܝܐ ܕܚܠܫܘܬܐ ܕܡܛܠ ܚܛܝ̈ܐ ܣܓܝܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܒܢ ܠܢ ܡܪܢ ܘܐܠܗܢ ܒܪܚܡܢܘܬܐ ܕܫܦܩܬܘܟ، ܟܣ ܕܐܢܝ ܐܪ̈ܙܐ ܚܩܝܪ̈ܐ ܘܩܕܝܫ̈ܐ ܘܝܗܒܢ̈ܐ ܕܚܝ̈ܐ ܘܐܠܗܝ̈ܐ، ܟܕ ܠܝܘܚ ܚܫܝܚ̈ܐ. ܒܫܪܪܐ ܡܪܝ ܠܝܫܘܥ ܠܢ، ܚܘܢܢ ܡܪܟܢ ܠܝܫܘܥ ܠܢ، ܕܡܝܐ ܕܚܠܫܘܬܐ ܕܡܛܠ ܚܛܝ̈ܐ ܠܫܡܘܟ ܩܕܝܫܐ ܡܪܢ ܝܫܘܥ ܡܫܝܚܐ، ܘܣܓܕܬܐ ܠܡܪܘܬܘܟ ܒܟܠ ܥܕܢܐ ܠܥܠܡܝܢ ܘܐܡܝܢ. ܣܒܒ ܠܚܡܐ ܚܝܐ ܘܡܚܝܢܐ ܨܠܐ ܠܗ ܡܢ ܫܡܝܐ ܘܒܝܗܒܐ ܝܠܗ ܚܝ̈ܐ ܩܐ ܟܠܗ ܥܠܡܐ. ܐܟܠܢܘ ܠܡܝܬܝ ܘܫܩܠܢܘ ܒܝܗ ܒܬ ܦܝܫܝ ܡܦܘܪܩܐ، ܒܬ ܦܝܫܝ ܡܕܘܟܝܐ ܘܒܬ ܚܝܝ ܒܝܗ ܠܥܠܡܝܢ ܘܐܡܝܢ. ܐܡܝܢ. ܫܘܒܚܐ ܠܟ ܡܪܝ. ܐܡܝܢ ܒܪܟ ܡܪܝ. ܫܘܒܚܐ ܠܟ ܡܪܝ. ܐܡܝܢ ܒܪܟ ܡܪܝ. ܫܘܒܚܐ ܐܠܘܟ ܡܪܝ. ܐܡܝܢ ܒܪܟ ܡܪܝ. ܒܘܬ ܚܛܪ ܕܚܠܥܬܘܟ ܕܠܐ ܦܝܫܝ ܡܘܩܝܐ ܠܥܠܡܝܢ ܘܐܡܝܢ. ܐܡܝܢ. ܩܪܒܘܢܐ ܝܘܚ ܡܪܝ ܒܗܝܡܢܘܬܐ ܫܪܝܪܬܐ ܕܫܡܘܟ ܠܟܣ ܕܐܢܝ ܐܪ̈ܙܐ ܩܕܝܫ̈ܐ، ܒܩܨܝܐ ܝܘܚ ܒܚܢܢܘܟ، ܒܪܫܡܐ ܝܘܚ ܒܪ̈ܚܡܘܟ، ܦܓܪܐ ܘܕܡܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ. ܒܫܡܐ ܕܒܒܐ، ܐܡܝܢ. ܘܒܪܘܢܐ، ܐܡܝܢ. ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܠܡܪܝܐ ܡܠܐܟ̈ܐ ܘܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ، ܕܟܠܐ ܘܪܙܝܬܐ ܩܝܡܝܢ ܕܡܕܒܚܐ. ܚܝܠܝܢ ܒܦܚܢܐ ܕܩܨܐ ܘܡܦܠܐ، ܦܓܪܐ ܕܡܫܝܚܐ ܠܚܘܣܝܐ ܕܚܘܒܐ. ܐܝܢܐ ܕܟܝܢܝ ܕܒܩ ܒܠܒܗ، ܟܗܢܐ ܕܥܝܪ ܩܡ ܡܕܒܚܐ ܩܘܕܫܐ، ܥܐܕܐ ܘܕܟܝܐ ܦܫܛ ܠܫܡܝܐ. ܘܡܣܒ ܡܢ ܪܘܚܐ ܘܢܦܬܐ ܡܢ ܪܘܡܐ، ܘܡܩܕܫܐ ܦܓܪܐ ܘܕܡܐ ܕܡܫܝܚܐ. ܐܟܠܢ ܡܪܬܥܐ ܕܪ̈ܚܡܐ ܕܒܢܝ̈ ܥܠܡܐ، ܢܙܡܪ ܠܟ ܫܘܒܚܐ ܒܠܠܝܐ ܘܐܝܡܡܐ. ܚܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ ܐܕܝܐ ܘܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܟܠܢ ܒܙܕܘܥܬܐ ܘܐܝܩܪܐ ܩܪܒܢ ܪܙܐ ܕܦܓܪܐ ܘܕܡܐ ܕܝܩܝܪܐ ܕܦܪܘܩܢ، ܠܒܐ ܕܟܝܐ ܘܗܝܡܢܘܬܐ ܫܪܝܪܬܐ، ܕܐܟܠܚ ܚܫܐ ܘܫܩܠܚ ܠܒܐ ܒܩܝܡܬܗ. ܒܗܝ ܕܒܘܬ ܕܝܢ ܝܚܝܕܝܐ ܕܐܠܗܐ، ܦܓܪܐ ܡܝܘܬܐ ܘܓܢܐ ܡܠܝܠܬܐ ܘܝܕܥܬܢܝܬܐ ܘܠܐ ܡܝܘܬܐ ܡܢ ܒܢܝ̈ܢܫܐ ܫܩܝܠ ܠܗ، ܘܒܢܡܘܣܗ ܡܚܝܢܐ ܘܦܘܩܕܢ̈ܗ ܩܕܝܫ̈ܐ، ܡܢ ܚܠܛܢܝܘܬܐ ܠܐܝܕܐ ܕܕܘܙܘܬܐ ܩܘܪܒܢܚ ܠܗ. ܡܢ ܒܬܪ ܟܠ ܡܕܒܪܢܘܬܐ ܥܡܢ، ܪܫܝܬܐ ܕܟܝܢܢ، ܦܝܫ ܠܗ ܓܘܪܒܐ ܒܙܩܝܦܐ، ܘܡܢ ܒܝܬ ܡܝ̈ܬܐ ܩܝܡ ܠܗ ܘܠܫܡܝܐ ܣܩ ܠܗ. ܘܣܘܦܝ ܠܗ ܐܠܢ ܪ̈ܙܐ ܩܕܝܫ̈ܐ ܕܒܝܗ ܕܟܪܚ ܟܠܗ ܫܦܩܬ ܥܡܢ. ܗܕܟܐ ܐܚܢܢ ܒܚܘܒܐ ܫܦܝܟܐ ܘܒܨܒܝܢܐ ܡܟܝܟܐ ܩܒܠܚ ܡܘܗܒܬܐ ܕܚܝ̈ܐ ܕܠܥܠܡ. ܘܒܨܠܘܬܐ ܕܟܝܬܐ ܘܒܚܫܐ ܕܦܘܪܫܢܐ ܫܘܬܦܚ ܒܪܙܐ ܕܥܕܬܐ ܒܗܝܒܝ ܕܬܘܒܟܪܘܬܐ. ܟܕ ܕܥܪܚ ܡܢ ܢܙܢܘܝܬܢ ܘܦܫܡܚ ܒܘܬ ܚܛܝܬܢ ܘܛܠܒܚ ܪ̈ܚܡܐ ܘܚܢܢܐ ܡܢ ܐܠܗܐ ܡܪܐ ܕܟܠ، ܘܡܢܫܚ ܠܗܘܢ ܒܨܘܪ̈ܝܬܐ ܕܚܒܪ̈ܘܬܢ. ܡܪܝܐ ܦܚܠ ܓܢܗ̈ܐ ܘܚܛܝܬ̈ܐ ܕܪ̈ܓܘܬܢ. ܘܕܟܟ ܠܗܘܢ ܢܝܬܢ ܡܢ ܦܘܠܩ̈ܐ ܘܡܦܪܣܘܝܬ̈ܐ. ܡܪܝܐ ܦܚܠ ܓܢܗ̈ܐ ܘܚܛܝܬ̈ܐ ܕܪ̈ܓܘܬܢ. ܕܨܦܝ ܓܢܬܢ ܡܢ ܣܢܝܬܐ ܘܕܫܡܢܝܘܬܐ. ܡܪܝܐ ܦܚܠ ܓܢܗ̈ܐ ܘܚܛܝܬ̈ܐ ܕܪ̈ܓܘܬܢ. ܫܩܠܚ ܩܘܕܫܐ ܘܦܝܫܚ ܩܘܕܫܐ ܒܪܘܚܐ ܕܩܘܕܫܐ. ܡܪܝܐ ܦܚܠ ܓܢܗ̈ܐ ܘܚܛܝܬ̈ܐ ܕܪ̈ܓܘܬܢ. ܣܙܓܪܬܐ ܘܚܘܒܐ ܘܫܠܡܐ ܩܒܠܚ ܠܥܒܕܬܐ ܫܘܬܦܘܬܐ ܕܪ̈ܙܐ. ܡܪܝܐ ܦܚܠ ܓܢܗ̈ܐ ܘܚܛܝܬ̈ܐ ܕܪ̈ܓܘܬܢ. ܗܘܐ ܐܠܢ ܝܐ ܡܪܝ ܠܩܝܡܬܐ ܕܦܓܪܢ ܘܠܦܘܪܩܢܐ ܕܓܢܬܢ. ܘܚܝ̈ܐ ܠܥܠܡܝܢ. ܡܚܫܚ ܠܢ ܡܪܢ ܘܐܠܗܢ، ܗܡܫܐ ܕܠܟܐ ܟܠܚ ܩܡܘܟ، ܠܒܐ ܕܟܝܐ ܘܦܬܘܬ̈ܐ ܓܠܝ̈ܐ، ܐܝ ܒܣܬܘܝܬܐ ܕܡܢܘܟ ܒܪܚܡܐ ܫܠܝܡܘܬܐ ܩܐ ܕܝܢ، ܟܠܢ ܥܡ ܐܘܕܠܐ ܩܪܚ ܠܘܟ ܘܗܕܟܐ ܐܡܪܚ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠ ܠܢ ܠܚܡܐ ܣܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܚܝܒܝܢ. ܠܐ ܡܪܥܬ ܠܢ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܐ ܡܪܝܐ ܐܠܗܐ ܚܝܠܢܐ، ܐܠܗܐ ܛܒܐ ܘܒܒܐ ܡܠܝܐ ܪ̈ܚܡܐ، ܒܛܠܒܐ ܝܘܚ ܡܢܘܟ ܘܦܪܦܘܠܐ ܝܘܚ ܒܐܘܫܥܢܐ ܕܪ̈ܚܡܘܟ. ܠܐ ܝܐ ܡܪܝ، ܠܐ ܝܐ ܡܪܝ، ܠܐ ܡܘܪܬ ܠܢ ܠܢܣܝܘܢܐ، ܐܠܐ ܦܪܘܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܡܢ ܒܝܫܐ ܘܚܝܠܘ̈ܬܗ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܥܘܫܢܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܐܪܥܐ، ܗܕܝܐ ܘܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܘܟܘܢ. ܥܡ ܪܘܚܘܟ. ܩܘܕܫܐ ܩܐ ܩܕܝܫ̈ܐ، ܫܝܚܐ ܝܠܗ ܒܟܡܝܠܘܬܐ. ܚܕ ܐܒܐ ܩܕܝܫܐ، ܚܕ ܒܪܐ ܩܕܝܫܐ، ܚܕ ܪܘܚܐ ܩܕܝܫܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܠܥܠܡ ܥܠܡܝܢ ܘܐܡܝܢ. ܦܩܘܕ ܘܣܓܘܕ ܒܫܡܐ ܕܐܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܕܡܪܢ ܥܡ ܟܠܘܟܘܢ، ܒܢܝ̈ ܥܕܬܐ ܘܐܘܡܬܐ. ܐܕܝܘܡ ܐܘܢܓܠܝܘܢ ܩܕܝܫܐ ܕܩܪܝܐ ܝܠܗ ܡܢ ܟܬܒܐ ܕܝܘܚܢܢ، ܩܦܠܐܘܢ 15، John 11، ܝܠܗ ܩܨܬ ܕܡܘܬܐ ܕܠܥܙܪ. ܕܐܟܝ ܠܥܙܪ ܡܝܬܐ ܝܠܗ، ܠܥܙܪ ܘܡܪܬܐ ܘܡܪܝܡ ܝܗܘܐ ܩܘܪܒܐ ܠܡܫܝܚܐ، ܝܗܘܐ ܕܘܣܬ ܘܡܚܒ ܗܘܐ ܠܗ ܪܒܐ، ܝܥܢܝ ܫܪܝ ܗܘܐ ܟܣܠܗ. ܐܝܓܗ ܐܗܐ ܠܥܙܪ ܒܡܝܬܐ ܝܠܗ، ܡܪܬܐ ܘܡܪܝܡ ܫܕܪ ܠܗ ܒܬܪ ܡܫܝܚܐ. ܐܝܢܐ ܡܪܢ ܗܠ ܗܘ ܡܪܝܥܐ ܐܝܡܢ ܫܕܪ ܠܗ ܒܬܪܗ ܒܐܡܪܐ ܝܠܗ ܩܕ ܡܪܝܥܐ ܠܐ ܝܠܗ ܒܪܚܫܐ ܠܥܕܢܐ ܕܐܬܐ. ܚܙܝܡܘܢ، ܥܪܩܘܠܐ ܝܠܗ ܚܕ ܬܪܝ ܝܘܡܢ̈ܐ ܒܐܚܪܬܐ ܡܝܬܐ ܝܠܗ ܠܥܙܪ. ܐܝܡܢ ܡܝܬܐ ܝܠܗ ܡܫܝܚܐ ܗܝܓܗ ܒܥܐ ܐܙܠ. ܐܡܝܪܗ ܩܐ ܬܠܡܝ̈ܕܗ ܩܕ ܗܘܐ ܠܗ ܡܝܬܐ ܠܥܙܪ ܚܘܪܢ ܘܐܙܠܚ ܩܕ ܡܩܝܡܚ ܠܗ. ܘܐܡܪܐ ܝܠܗ ܓܘ ܓܪܓܐ ܕ15، ܐܡܪܐ ܝܠܗ ܐܢܐ ܒܚܕܝܐ ܝܘܢ ܠܐ ܝܘܢ ܗܘܐ ܬܡܐ ܩܕ ܐܚܬܘܢ ܗܡܢܝܬܘܢ. ܩܕ ܐܚܬܘܢ ܗܡܢܝܬܘܢ. ܝܥܢܝ sometimes God allows، ܐܠܗܐ ܩܒܠ ܚܕܟܡܐ ܡܢܕܝܢ̈ܐ ܗܘܝ ܓܘ ܚܝ̈ܐ ܩܐ ܨܦܝܘܬܐ. ܐܘܦܢ ܐܝ ܡܢܕܝܢ̈ܐ ܒܚܫܒܚ ܝܢܐ ܚܪܒܐ ܥܠܢ ܒܐܬܝܐ، ܩܐ ܨܦܝܘܬܐ ܡܢܕܝ ܝܠܗ ܩܕ ܗܡܢܚ ܕܗܘ ܐܠܗܐ ܝܠܗ. ܗܡܢܚ ܚܝܠܐ ܒܐܝܕܗ ܝܠܗ، ܩܕ ܗܡܢܚ ܠܐ ܝܠܗ ܕܐܗܐ ܕܘܢܝܐ، ܠܐ ܝܠܗ ܡܪܥܐ ܘܐܪܙܐ ܕܐܗܐ ܕܘܢܝܐ، they are nothing. ܚܝܘܬܐ ܕܐܕܝܘܡ ܓܘܘܟ ܠܐ ܝܠܗ ܗܝܟ ܡܢܕܝ، ܘܕܒܩܬܐ ܡܘܕ ܐܠܗܐ ܡܘܣܦܪܐ ܝܠܗ ܩܡ ܗܡܗ، ܐܠܗܐ ܡܘ ܝܠܗ ܗܘܕܪܐ ܩܡ ܗܡܗ. ܩܐ ܒܘܬ ܗܕܟ ܐܡܝܪܗ ܐܢܐ ܒܚܕܝܐ ܝܘܢ ܠܐ ܝܘܢ ܗܘܐ ܬܡܐ. ܗܝܟ ܚܕ ܠܐ ܚܕܐ ܒܡܘܬܐ ܚܕ. ܐܝܢܐ ܟܣ ܐܠܗܐ ܡܘܬܐ ܐܪܥܢܝܐ ܗܝܟ ܡܢܕܝ ܝܠܗ، ܣܒܒ ܒܝܕܥܝܐ ܝܠܗ ܚܕ ܫܘܢܝܐ ܠܚܝ̈ܐ ܐܒܕܝܢܝ̈ܐ. ܐܗܐ ܐܡܪܐ ܝܠܗ ܩܕ ܐܚܢܢ ܗܡܢܚ ܣܘܓܘܠ ܟܠ ܡܣܒܒ ܐܝܐ ܩܨܬ ܦܝܫܠܗ ܟܬܝܒܬܐ ܒܬܠܡܝ̈ܕܐ، ܐܢ 12 ܫܢ̈ܐ ܥܕܬܐ ܠܐ ܒܫܩܠܐ ܡܢ ܕܐܗܐ ܩܨܬ. ܩܡܘܕܝ؟ ܒܪܚܫܐ ܝܠܗ ܡܫܝܚܐ، ܐܦܢ ܐܪܒܥܐ ܝܘܡܢ̈ܐ ܡܝܬܐ ܝܗܘܐ، ܒܪܚܫܐ ܝܠܗ ܬܡܐ. ܐܝܡܢ ܕܒܐܬܝܐ ܝܢܐ ܚܬܘ̈ܬܗ ܟܣܠܗ ܡܪܬܐ ܘܡܪܝܡ، ܬܪܘܝܗܝ ܗܪ ܗܘ ܡܢܕܝ ܝܢܐ. ܬܪܘܝܗܝ ܒܐܡܪܐ ܝܢܐ، ܐܢ ܗܘܬ ܗܘܐ ܠܐܟܐ، ܠܐ ܡܝܬ ܗܘܐ ܐܚܘܢ. ܪܒܐ ܓܗ̈ܐ ܐܚܢܢ ܐܡܪܚ، ܐܠܗܐ ܐܢ ܫܡܥܬ ܠܗ ܩܠܝ ܠܐ ܥܓܙܢ، ܠܐ ܗܘܐ ܦܠܢ ܡܢܕܝ ܒܝܝ، ܠܐ ܡܕܥܝ ܩܡܘܕܝ ܫܡܥܝ ܩܠܝ. ܒܫܡܥܝ ܠܗ ܩܠܐ ܣܘܓܘܠ. ܐܘܪܚܐ ܕܓܢܗ ܒܕܒܩܐ ܝܠܗ، ܐܘܪܚܐ ܕܓܢܗ ܗܝܘܪܐ ܝܠܗ، ܐܘܪܚܐ ܕܓܢܗ ܒܣܢܕܐ ܝܠܗ. ܐܗܐ ܕܘܢܝܐ ܕܝܘܚ ܒܚܝܐ ܓܘܗ ܢܦܠܬܐ ܝܠܗ ܡܢ ܚܩܪܐ ܕܐܠܗܐ. ܝܥܢܝ ܠܐ ܝܠܗ complete، ܠܐ ܝܠܗ perfect، ܠܐ ܝܠܗ كامل. ܐܝܬ ܓܘܗ ܡܪܥܐ ܩܐ ܟܠ ܐܢܫܐ، ܡܗܘܡܢܐ ܘܠܐ ܡܗܘܡܢܐ. ܐܝܬ ܓܘܗ ܥܓܙܝܬ̈ܐ، ܐܝܬ ܓܘܗ ܓܘܢܓܪ̈ܐ، ܐܝܬ ܓܘܗ ܡܘܬܐ. ܐܝܢܐ ܐܢܝ ܕܝܢܐ ܗܘܡܢܐ ܒܡܫܝܚܐ، ܡܫܝܚܐ ܕܒܩ ܠܗܘܢ ܛܥܢ ܠܗܘܢ ܩܕ ܡܨܝ ܥܒܪܝ ܡܢ ܓܘ ܕܗܝ ܐܘܪܚܐ ܙܗܡܬ. ܩܕ ܡܨܝ ܗܝ tribulation، ܗܘ ܓܘܢܓܪܐ، ܗܘ suffering ܦܝܫܐ ܕܝܗܘܐ ܩܐ ܕܝܗ ܥܓܙܬܐ، ܩܕ ܡܨܝ ܛܥܢܝ ܠܗ ܘܡܨܝ ܩܒܠܝ ܠܗ، ܐܝܟ ܡܪܢ ܩܡ ܙܩܝܦܐ. ܗܕܟ ܝܥܢܝ ܐܢܐ ܓܘܢܓܪ̈ܐ ܩܐ ܕܝܢ ܡܗܘܡܢ̈ܐ ܣܘܓܘܠ. ܡܫܝܚܐ ܩܐ ܬܪܘܝܗܝ ܐܗܐ ܓܘܘܒ ܠܗ، ܩܕ ܐܝܟܐ ܕܗܘ ܝܠܗ ܚܝ̈ܐ ܬܡܐ. ܐܢܐ ܝܘܢ ܢܘܚܡܐ ܘܚܝ̈ܐ. I am the resurrection and the life. ܘܕܗܡܢ ܒܝܝ، ܐܘܦܢ ܡܝܬ ܒܬ ܚܝܐ. ܝܥܢܝ ܐܗܐ ܡܘܬܐ ܐܚܢܢ ܒܚܙܝܐ ܝܘܚ ܠܦܬܐ ܕܐܪܥܐ، ܩܕܡܝܬܐ ܡܘܬܐ ܝܠܗ، ܚܕ ܦܪܩܬܐ ܒܚܙܝܐ. ܐܝܢܐ ܩܐ ܚܕ ܡܗܘܡܢܐ ܝܢܐ ܫܪܝܬܐ ܕܚܝ̈ܐ ܐܒܕܝܢܝ̈ܐ. ܩܕ ܡܙܒܛ ܗܘܐ ܡܫܝܚܐ ܠܐ ܝܠܗ ܐܚܟܝ ܒܗܡܙܡܬܐ ܐܗܐ ܕܐܡܝܪܐ ܠܝ ܩܐ ܕܝܘܟܘܢ، ܩܡ ܥܝܢ̈ܐ ܕܟܠܗ ܟܐܦܐ ܒܫܩܠܐ ܝܠܗ ܡܢ ܒܝܬ ܩܒܘܪܐ ܝܘܡܐ ܚܕ ܦܝܬܐ، ܒܫܩܠܐ ܝܠܗ ܟܐܦܐ، ܒܐܡܪܐ ܫܩܘܠܘܢ ܝܠܗ، ܒܩܪܝܐ ܝܠܗ ܠܥܙܪ ܬܐ ܠܒܕܪ، ܬܐ ܦܠܘܛ. ܠܥܙܪ ܩܡ ܥܝܢܐ ܕܟܠܗ ܐܣܝܪܐ ܒܕܢܝܐ ܠܚܝܛܐ، ܐܝܕܬܗ ܐܩܠܬܗ. ܐܝܟ ܕܝܗܘܐ ܛܘܡܪܐ، ܗܕܟ ܩܡ ܡܩܝܡ ܠܗ ܝܫܘܥ. ܩܡ ܡܩܝܡ ܠܗ ܒܕܢܝܐ ܠܚܝܛܐ. ܡܨܝ ܗܘܐ ܐܡܪ ܦܠܘܛ ܠܐ ܝܠܗ ܠܚܝܛܐ. ܐܝܢܐ ܒܗܘ ܝܘܡܐ ܚܙܐ ܗܘܐ ܩܐ ܟܠܗ، ܩܕ ܠܐ ܝܠܗ ܚܕ ܐܢܫܐ ܐܡܝܪܐ ܓܘ ܒܝܬܐ ܫܪܝܐ ܝܠܗ ܠܚܝܛܐ ܠܥܙܪ. ܝܢ ܠܥܙܪ ܬܝܒܐ ܓܘ ܒܝܬܐ ܒܣܡܐ ܠܗ ܚܕ ܩܪܝܢܐ. ܩܡ ܡܩܝܡ ܠܗ ܐܝܟ ܕܝܗܘܐ ܡܘܬܒܐ ܐܢܝ. ܐܝܟ ܕܝܗܘܐ ܡܘܬܒܐ ܒܕܢܝܐ ܠܚܝܛܐ، ܕܝܢ ܐܣܘܪ ܐܢܝ ܐܣܝܪ̈ܐ ܝܗܘܘ، ܡܫܝܚܐ ܩܡ ܡܩܝܡ ܠܗ ܩܡ ܩܪܝܢܐ. ܪܒܐ ܓܗ̈ܐ ܦܝܫܐ ܝܘܚ ܐܣܝܪ̈ܐ ܐܚܢܢ ܒܕܐܢܝ ܥܓܙܝܬ̈ܐ ܐܪܥܢܝ̈ܐ، ܐܝܢܐ ܡܫܝܚܐ ܒܩܪܝܐ ܝܠܗ ܘܡܩܘܡܐ ܝܠܗ ܡܢ ܓܘܗ ܪܘܚܢܐܝܬ. ܡܫܝܚܐ ܡܘܩܡ ܠܗ ܩܐ ܠܥܙܪ ܩܡ ܥܝܢܐ ܕܟܠܗ، ܠܥܙܪ ܡܢ ܠܗ ܚܪܬܐ ܡܝܬܐ ܝܠܗ ܗܠܒܬ. ܠܐ ܝܗܘܐ ܢܩܝܪܐ ܟܠ ܥܕܢܐ ܡܩܝܡ ܗܘܐ. ܐܗܐ ܥܒܕܐ ܗܘܐ ܩܕ ܝܕܥܝ ܗܘܘ ܩܕ ܡܫܝܚܐ ܝܠܗ ܐܠܗܐ، ܘܚܝ̈ܐ ܘܡܘܬܐ ܝܢܐ ܒܝܕ ܕܝܗ. ܩܐ ܒܘܬ ܗܕܟ ܐܢܝ ܒܥܒܕܐ ܝܠܗ ܘܦܝܫܐ ܝܠܗ ܟܬܝܒܐ ܕܐܚܢܢ ܗܡܢܚ. ܕܟܘܪܘܢ ܝܘܚܢܢ ܡܘܕܝ ܐܡܝܪܗ ܒܦܪܩܬܐ ܕܟܬܒܬܐ ܕܝܗ ܒܟܬܒܐ ܩܕܝܫܐ. ܒܐܡܪܐ ܪܒܐ ܡܢܕܝܢ̈ܐ ܐܝܬܢ ܒܥܝܚ ܡܨܚ ܟܬܒܚ، ܪܒܐ ܡܢܕܝܢ̈ܐ. ܪܒܐ ܢܝܫܢܩ̈ܐ ܐܚܪ̈ܢܐ ܥܒܕ ܠܗ ܝܫܘܥ ܩܡ ܥܝܢܐ ܕܬܠܡܝ̈ܕܗ، ܐܢܝ ܕܠܐ ܝܢܐ ܟܬܝܒܐ ܒܕܐܗܐ ܟܬܒܐ. ܐܢ ܐܙܝܬܘܢ ܠ end of John، ܓܘ ܩܦܠܐܘܢ ܕ20، ܓܘ ܦܪܩܬܐ ܓܪܓܐ 30. John 20, verse 30. ܝܘܚܢܢ 20، ܓܪܓܐ 30. ܒܐܡܪܐ ܝܠܗ ܪܒܐ ܢܝܫܢܩ̈ܐ ܐܚܪ̈ܢܐ ܥܒܕ ܠܗ ܝܫܘܥ ܩܡ ܥܝܢܐ ܕܬܠܡܝ̈ܕܗ، ܐܢܝ ܕܠܐ ܝܢܐ ܟܬܝܒܐ ܒܕܐܗܐ ܟܬܒܐ. ܪܒܐ ܡܢܕܝܢ̈ܐ ܒܝܕ ܝܠܗ. ܐܝܢܐ ܐܢܝ ܕܦܝܫܐ ܝܢܐ ܟܬܝܒܐ، ܐܢܝ ܕܟܬܒܐ ܩܐ ܕܝܘܟܘܢ، ܚܕ ܡܢܝܗܝ ܩܨܬ ܩܪܝܐ ܠܢ، ܕܗܡܢܝܬܘܢ ܝܫܘܥ ܝܠܗ ܡܫܝܚܐ، ܒܪܘܢܐ ܕܐܠܗܐ، ܘܐܝܡܢ ܕܗܡܢܝܬܘܢ، ܗܘܝ ܠܘܟܘܢ ܚܝ̈ܐ ܒܫܡܗ. ܐܠܗܐ ܒܪܟ ܠܘܟܘܢ ܣܘܓܘܝ، ܐܗܐ message ܕܐܗܐ ܐܪܒܥܒܫܒܐ، ܡܟܝܦܚ ܪܫܐ، ܡܘܕܝܚ ܒܚܛܝܬ̈ܐ، ܛܠܒܚ ܡܢ ܐܠܗܐ ܗܘ ܦܚܠ. ܒܪܟ ܡܪܝ ܓܘܕܢܟܘܢ. ܘܕܡ ܡܫܝܚܐ ܡܪܢ ܫܘܒܚܐ ܠܫܡܗ ܩܕܝܫܐ. ܐܠܗܐ ܛܒܐ ܝܠܗ ܘܡܠܝܐ ܝܠܗ ܪ̈ܚܡܐ، ܐܠܗܐ ܛܒܐ ܝܠܗ ܘܡܠܝܐ ܝܠܗ ܪ̈ܚܡܐ، ܥܠ ܟܠ ܫܠܝܚܐ ܝܠܗ ܫܦܩܬܗ ܘܡܪܚܡܢܘܬܗ. ܡܫܦܚ ܝܐ ܡܪܝ ܚܢܢ ܒܣܝܡܘܬ ܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܚܕܡܝܬܘܟ، ܫܚܠܦ ܠܗܘܢ ܒܗܝܒܝ ܕܚܕܬܐ، ܡܢܕܪܫ ܚܝܘܬܐ ܘܡܟܝܟܘܬܐ. ܚܕ ܓܘܪܘܟ ܩܕܝܫܐ، ܦܝܫܚ ܚܬܝܡܐ ܕܝܘܡ ܦܘܪܩܢܐ، ܕܐܟܠ ܘܚܢܢ ܠܘܟ ܡܢ ܟܠ ܛܡܐ ܕܒܣܪܐ ܘܕܪܘܚܐ. ܫܪܪ ܗܝܒܝ ܕܗܝܡܢܘܬܐ ܒܗܝܪ ܫܦܩܬܘܟ، ܛܪܨ ܚܢܢ ܓܕܘܬ ܙܕܝܩܘܬܐ. ܒܨܘܡ ܥܡ ܩܕܝܫ̈ܐ ܝܘܡܐ ܕܬܘܬܘܟ ܫܪܬܝ ܘܗܝܡܢܘܬܐ ܕܡܢ ܓܘܒܝ، ܘܒܣܡ ܪܙܘ ܚܣܝܢܐ. ܗܒܠ ܚܝܪܐ، ܒܗܝܪ ܪܚܡܘܟ، ܢܛܪܝ ܦܘܩܕܢܘܟ ܡܢ ܟܠ ܪܙܝ. ܬܝ ܡܘܕܘܝ ܘܣܓܕܘ ܘܫܡܫܘ ܩܕ ܫܡܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܠܥܠܡ ܥܠܡܝܢ ܘܐܡܝܢ. ܬܫܒܘܚܬܐ ܠܒܥܕܬܐ ܘܥܠܢ ܪ̈ܚܡܐ ܘܚܢܢ̈ܐ، ܟܠܗܘܢ ܙܒܢ̈ܐ ܘܥܕܢ̈ܐ. ܬܝܡܘܢ ܟܠܘܟܘܢ ܒܢܘܢ̈ܐ ܕܡܥܡܘܕܝܬܐ، ܩܪܒܢܘܢ ܐܠܗ ܒܗܝܡܢܘܬܐ، ܠܦܓܪܐ ܕܟܝܐ ܘܩܕܝܫܐ، ܟܐ ܫܩܠ ܚܘܒ̈ܐ ܘܚܛܝܬ̈ܐ. ܐܠܗ ܠܚܡܐ ܫܡܝܢܐ، ܨܠܐ ܠܗ ܘܐܬܐ ܠܗ ܠܦܘܪܩܢܐ، ܒܓܢܣܐ ܕܐܕܡ ܥܦܪܢܐ، ܟܠ ܫܩܠ ܒܗܝܡܢܘܬܐ، ܠܦܓܪܐ ܠܐ ܩܪܒܢ ܚܛܝܬܐ، ܘܓܢܗ ܒܬ ܐܙܠ ܠܡܠܟܘܬܐ، ܥܡ ܟܠܗ ܐܒܗ̈ܬܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܒܛܝܒܘܬܐ ܕܡܚܝܢܐ ܡܪܢ ܝܫܘܥ ܡܫܝܚܐ، ܕܐܫܬܡܠܗ ܒܪ̈ܚܡܐ ܥܡ ܟܠܢ. ܡܪܢ ܝܫܘܥ، ܬܫܒܘܚܬܐ ܡܪܝ ܒܐܝܩܪܐ، ܬܫܒܘܚܬܐ ܡܪܝ ܒܐܝܩܪܐ. ܫܟܪܬܐ ܘܣܓܕܬܐ ܘܛܥܢܬܐ ܕܡܢܬܐ ܗܡܫܐ ܕܝܢܢܐ ܝܘܚ ܠܡܣܘܩܐ ܠܬܠܝܬܝܘܬܘܟ ܡܫܘܒܚܬܐ، ܩܐ ܒܘܬ ܚܛܪ ܕܐܢܝ ܐܪ̈ܙܐ ܩܕܝܫ̈ܐ ܕܩܡ ܝܗܒܬ ܠܢ ܒܚܢܢܘܟ، ܩܐ ܕܟܝܬܐ ܕܓܢܗ̈ܬܢ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܝܩܪܐ ܘܣܓܝܕܐ ܡܢ ܐܬܪܘܟ ܡܥܠܝܐ ܡܫܝܚܐ. ܡܕܟܝܢܐ ܕܓܢܗ̈ܢ ܘܚܛܝܬ̈ܢ ܘܡܥܒܪܢܐ ܕܣܟܠܘܬ̈ܐ ܒܪܙܘܟ ܝܩܝܪܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ، ܡܫܝܚܐ ܗܘܝ ܕܝܟܢܐ ܟܠ ܥܕܢܐ ܠܥܠܡܝܢ ܘܐܡܝܢ. ܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ ܩܕܝܫ ܩܕܝܫܐ، ܐܒܘܢ ܕܒܫܡܝܐ. ܕܐܢܬ ܫܡܝܐ ܘܐܪܥܐ ܒܫܘܒܚܟ ܥܝܪ̈ܐ ܘܐܢܫ̈ܐ، ܐܥܠܟ ܩܕܝܫ ܩܕܝܫ ܩܕܝܫܐ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢ ܕܒܫܡܝܐ ܒܐܪܥܐ. ܗܒ ܠܢ ܠܚܡܐ ܣܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܐܝܟܢ ܕܐܚܢܢ ܫܒܩܚ ܚܝܒܝܢ. ܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܘܩܘܡ ܕܝܠܟ ܗܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ ܩܕܝܫ ܩܕܝܫܐ، ܐܒܘܢ ܕܒܫܡܝܐ. ܕܐܢܬ ܫܡܝܐ ܘܐܪܥܐ ܒܫܘܒܚܟ ܥܝܪ̈ܐ ܘܐܢܫ̈ܐ، ܐܥܠܟ ܩܕܝܫ ܩܕܝܫ ܩܕܝܫܐ. ܡܪܢ ܝܫܘܥ ܡܫܝܚܐ ܕܒܝܬ ܠܢ ܚܠܡܬ ܐܠܗ ܘܡܙܘܝܚ ܠܢ ܘܡܝܘܩܪ ܠܢ ܒܪܙܘܟ ܝܩܝܪܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ، ܗܘ ܡܚܫܚ ܠܢ ܠܚܩܪܐ ܫܦܝܪܐ ܓܘ ܡܠܟܘܬܗ. ܥܒܕܚ ܒܘܣܡܐ ܥܡ ܡܠܐܟ̈ܐ ܩܕܝܫ̈ܐ، ܦܬܘ̈ܬܐ ܓܠܝ̈ܐ ܡܩܝܡ ܠܢ، ܡܟܝ ܠܢ ܡܢ ܝܡܝܢܗ ܒܐܘܪܫܠܡ ܕܠܥܠ، ܫܦܩܬܗ ܘܒܪ̈ܚܡܐ ܐܠܗ ܚܩܪܐ ܘܥܠܢ ܘܥܠ ܟܠ ܒܪܝܐ، ܓܢܝܐ ܝܡܝܢܐ ܕܫܦܩܬܗ، ܗܕܝܐ ܘܒܟܠ ܥܕܢܐ ܘܠܥܠܡܝܢ. ܐܡܝܢ. ܐܡܝܢ. ܠܐܝܬܝܘܬܢ ܒܪܟ ܒܪܟ ܡܡܠܟܝܢܐ ܘܐܒܗ̈ܬܢ ܩܕܡܝ̈ܐ. ܒܪܟ ܒܪܟ ܥܘܬܪܢ ܘܠܗܒܐ ܒܘܪܟܐ ܒܟܠ ܘܪܕܐ ܡܢ ܠܥܠܡ. ܢܛܪܝܢ ܡܪܢ ܕܥܡܪܝܢ ܒܝܬ ܟܠ ܕܝܢ ܥܩܪ. ܢܫܬܬܐ ܒܚܠܛܘ̈ܬܐ ܒܕܡܘܬ ܒܝܬ ܐܒܪܗܡ ܢܣܟܐ، ܢܐܪܐ ܘܩܢܝܢܐ ܐܝܟ ܒܝܬ ܕܝܘܟܝܢܐ. ܒܬ ܩܝܡ ܒܨܠܘ̈ܬܐ ܕܡܪܝܡ ܒܬܘܠܬܐ ܩܕܝܫܬܐ ܡܢ ܟܠ ܘܠܥܠܡ. ܚܕ ܡܢܕܝ ܐܚܟܝ ܙܐ ܒܥܝܢ ܡܙܝܕܢ ܠܟܪܘܙܘܬܐ ܕܐܕܝܘܡ، ܡܪܢ ܒܐܡܪܐ ܝܠܗ، ܗܘ ܕܗܡܢ ܒܝܗ ܒܬ ܚܙܐ ܚܩܪܐ ܕܐܠܗܐ، ܒܬ ܚܙܐ ܠܗ ܦܘܠܚܢܐ ܕܐܠܗܐ، ܒܬ ܚܙܐ ܚܝܠܐ ܕܐܠܗܐ، ܗܘ ܕܗܡܢ ܒܡܪܢ ܝܫܘܥ ܡܫܝܚܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܢܛܪ ܚܝܘܟܘܢ، ܗܘܐ ܥܡܘܟܘܢ، ܪܡܫܘܟܘܢ ܪܒܐ ܒܪܝܟܐ. ܐܡܝܢ. Thank you. I know.